ܫܠܡܐ ܘܫܦܩܬ ܥܡܘܟܘܢ ܟܠܘܟܘܢ ܡܘܚܒ̈ܐ ܦܪ̈ܓܢܢ ܘܚܙܝܢ̈ܢ ܥܠ Padua Live from the East YouTube and Facebook channel. ܒܐܬܝܐ ܝܘܚ ܩܐܠܘܟܘܢ ܚܠܩܬܐ ܚܕܬܐ ܡܢ ܐܘܪܚܐ ܕܙܡܪܐ ܘܣܩܠܐ ܕܗܘܙ̈ܐ ܥܕܬܢܝ̈ܐ ܕܝܢܐ ܐܬܝܐ ܓܘ ܛܟܣܐ ܕܥܕܬܐ ܕܡܕܢܚܐ. ܐܕܝܘܡ ܒܬ ܡܠܦ ܠܗܘܢ ܩܐܠܢ ܡܩܠܣܐ ܫܡܫܐ ܝܘܣܦ ܢܘܪܘ، ܗܘ ܕܥܡܢ ܝܠܗ. ܫܡܫܐ، ܒܫܝܢܐ ܝܬܘܢ ܐܬܝܐ. ܒܫܝܢܐ ܠܓܢܘܟܘܢ، ܒܫܝܢܐ ܠܟܠܗ ܫܡܥܢ̈ܢ ܕܝܬܝܒܐ ܝܢܐ ܒܫܡܥܐ. ܘܐܢܐ ܒܬ ܫܒܩܢܘܟܘܢ ܥܡܗ، ܗܘ ܕܝܗܒܠ ܡܘܕܥܢܘܝܬ̈ܐ ܘܐܘܪܚܐ ܕܨܠܘܬܐ ܕܫܒܬܐ ܕܢܘܗܪܐ، ܕܪܡܫܐ ܕܫܒܬܐ ܕܢܘܗܪܐ، ܕܐܟܝ ܦܝܫܐ ܥܒܝܕܬܐ ܒܝܕ ܐܒܗ̈ܬܐ ܡܕܢܚܝ̈ܐ. ܦܩܕܘܢ ܫܡܫܐ. ܫܡܥܢ̈ܢ ܡܘܚܒ̈ܐ، ܫܠܡܐ ܕܡܪܢ ܥܡ ܟܠܘܟܘܢ. ܒܝܘܡܐ ܕܥܒܪ ܡܨܐ ܠܢ ܒܙܒܘܢܘܬܢ، ܐܝܢܐ ܒܥܘܕܪܢܐ ܡܢ ܡܪܝܐ ܐܠܗܐ، ܠܦܘܬ ܢܝܫܐ ܕܚܘܒܐ ܘܡܢܬܝܬܐ ܘܐܝܩܪܐ ܩܐ ܡܠܦܬܐ ܕܛܟܣܐ ܘܗܘܙ̈ܐ ܕܨܠܘܬܐ ܕܬܪܘܥܬܐ ܕܚܫܐ ܕܚܡܫܒܫܒܐ ܕܦܨܚܐ. ܗܠܒܬ ܝܥܢܝ ܒܥܨܪܬܐ ܒܪܡܫܐ ܒܝܘܡܐ ܕܚܡܫܒܫܒܐ ܝܗܘܝ ܠܢ ܨܠܘܬܐ ܕܫܗܪܬܐ ܕܚܫܐ. ܐܕܝܘܡ ܒܬ ܗܘܚ ܥܡܘܟܘܢ ܒܝܘܡܐ ܕܥܪܘܒܬܐ ܒܪܡܫܐ ܒܓܢܗ، ܐܝܢܝ ܕܒܬ ܫܪܚ ܠܨܠܘܬܐ ܐܝܟ ܛܟܣܐ ܕܡܚܙܘܝܐ ܝܠܗ ܓܘ ܚܘܕܪܐ ܕܡܓܚ ܫܒܬܐ ܪܒܬܐ. ܗܠܒܬ ܨܠܘܬܐ ܫܪܘܝܐ ܝܠܗ ܐܝܟ ܛܟܣܐ ܘܐܝܟ ܥܕܬ ܒܗܘܠܠܐ ܐܠܗ ܐܠܗ ܠܡܢܐ ܫܒܩܬܢ، ܘܒܬܪ ܡܢܗ ܒܐܬܝܐ ܝܠܗ ܥܩܒܬܐ ܡܫܒܚܐ ܕܡܪܢ. ܘܡܢ ܒܬܪ ܗܕܐ ܐܝܟ ܕܡܚܙܘܝܐ ܝܠܗ ܪܝܙܐ ܕܨܠܘܬܐ، ܫܘܪܝܐ ܕܩܕܡܝܢܐ ܘܡܪܝܐ ܩܪܝܬܟ ܘܫܘܪܝܐ ܕܒܬܪ، ܦܬܓܡܐ ܕܠܟܘ ܡܪܢ ܫܚܠܘܦܐ ܝܢܐ ܠܦܘܬ ܝܘܡܢ̈ܐ ܕܪܫܝܡܐ ܝܢܐ ܕܚܫܐ. ܐܝܢܐ ܠܐܟܐ ܡܘܚܒ̈ܝ، ܠܐ ܗܘܝܐ ܢܦܠܝܬܘܢ ܓܘ ܚܕܟܡܐ ܠܐ ܦܪܡܝܬܐ، ܒܫܡܥܐ ܝܘܢ ܘܦܚܠܝܬܘܢ ܠܝ ܠܕܐܗܐ ܚܒܪܐ ܕܒܐܡܪܐ ܝܘܢ. ܠܐܟܐ ܗܠܒܬ ܒܝܘܡܐ ܕܥܪܘܒܬܐ ܒܓܢܗ ܠܝܬܢ ܪܙܐ ܟܠܢܐܝܬ. ܪܙܐ ܠܐ ܝܗܘܐ. ܐܝܬ ܚܕܟܡܐ ܒܘܩܪ̈ܐ، ܐܚܘܢܢ ܐܘܓܝܢ، ܟܐ ܒܩܪܝ ܝܡܪܝ، ܕܐܟܝ ܐܢ ܗܘܐ ܠܗ ܒܣܡܐ ܕܚܕ ܦܪܨܘܦܐ. ܕܠܐ ܫܟ ܥܕܬܐ ܒܝܗܒܐ ܝܠܗ ܦܣܣܐ، ܐܢ ܗܘܐ ܠܗ ܒܣܡܐ، ܡܨܝ ܡܩܕܫܝ ܚܕ ܪܙܐ ܠܦܘܬ ܐܝܩܪܐ ܕܗܘ ܥܢܝܕܐ، ܗܘ ܪܙܐ ܐܚܟܝ، ܘܒܬܪ ܗܕܐ ܐܚܪܢܐ ܟܐ ܡܟܡܠܝ ܘܓܒܘܬܐ ܐܝܟ ܕܝܠܗ ܛܟܣܐ. ܐܝܢܐ ܠܐܟܐ ܒܬ ܚܙܝܬܘܢ ܪܫܝܡܐ ܝܠܗ ܩܪܝܢܐ ܘܫܘܪܝܐ ܘܫܠܝܚܐ ܘܙܘܡܪܐ ܕܩܕܡ ܐܘܢܓܠܝܘܢ. ܐܢܐ ܡܘܬܒ ܠܗ ܟܕ ܓܘ ܛܟܣܐ ܕܐܗܐ ܫܒܬܐ ܐܚܪܝܬܐ ܕܚܫܐ ܒܝܘܡܐ ܕܥܪܘܒܬܐ ܒܓܢܗ ܠܝܬܢ ܪܙܐ، ܡܘܬܒܐ ܝܠܗ ܩܪܝܢܐ ܘܫܘܪܝܐ ܘܫܠܝܚܐ ܘܙܘܡܪܐ ܕܒܠܚܡܐ ܝܢܐ ܩܐ ܕܐܗܐ ܝܘܡܐ ܕܚܫܐ، ܒܗܝ ܕܐܝܬܢ ܩܪܝܢܐ ܕܐܘܢܓܠܝܘܢ. ܐܝܟ ܕܒܚܙܝܐ ܝܬܘܢ ܦܝܫܐ ܝܠܗ ܪܫܝܡܬܐ. ܐܝܢܐ ܓܘ ܡܘܕܥܢܘܬܐ ܒܐܡܪܐ ܝܠܗ، ܘܐܝܡܢ ܚܬܡܐ ܐܘܢܓܠܝܘܢ، ܡܨܠܝ ܠܗ ܠܨܠܝܒܐ ܠܟܣ ܐܦܣܩܘܦܐ. ܝܥܢܝ ܨܠܝܒܐ ܕܓܘ ܡܕܒܚܐ، ܘܟܠ ܨܠܝܒܐ ܕܡܘܬܒܐ ܝܠܗ ܓܘ ܡܕܒܚܐ، ܓܘ ܗܝܟܠܐ، ܒܬ ܦܝܫܝ ܫܩܝܠܐ ܘܡܘܬܝܐ ܠܟܣ ܐܦܣܩܘܦܐ، ܘܐܦܣܩܘܦܐ ܡܕܘܥܐ ܝܠܗ، ܫܠܚ ܡܢܗ ܣܘܕܪܐ ܘܚܕܪܝ ܠܗ ܒܡܐܢܐ ܬܡܝܙ ܕܟܬܢܐ، ܘܨܦܝ ܠܗ ܠܩܫܝܫܐ ܠܟܗܢܐ، ܘܢܒܠ ܠܗܘܢ ܥܡ ܐܘܢܓܠܝܘܢ ܠܩܢܟܐ. ܟܐ ܡܬܝ ܠܗܘܢ ܥܠ ܩܢܟܐ ܘܟܐ ܟܣܝ ܠܗܘܢ ܒܚܕ ܠܒܫܬܐ ܟܘܡܬܐ، ܐܝܢܝ ܕܝܠܗ ܢܝܫܢܩܐ ܕܚܫܐ، ܐܘܦ ܦܪܕܐ ܕܡܕܒܚܐ ܟܐ ܝܣܪܝ ܠܗܘܢ ܒܝܣܘܪܐ ܟܘܡܐ ܒܛܘܦܣܐ ܕܚܫܐ ܒܫܪܝܐ ܝܠܗ ܐܘܦ ܓܘ ܩܢܟܐ. ܐܢܐ ܚܕ ܗܡܙܡܬܐ ܫܡܝܥܢ ܗܘܐ ܒܥܕܢܗ ܫܪܝܪܐܝܬ ܡܢ ܡܢܚܐ ܕܒܒܝ ܕܗܘܝܐ ܝܠܗ ܡܢ ܢܘܗܪܐ ܠܨܢܕܘܩܐ ܕܡܪܝ ܝܘܣܦ ܘܡܢ ܟܗܢ̈ܐ ܥܬܝܩ̈ܐ، ܘܫܡܝܥܐ ܝܘܢ ܦܪܨܘܦܐܝܬ ܡܢ ܩܫ̈ܐ ܥܬܝܩ̈ܐ، ܟܐ ܐܡܪܝ ܗܘܘ ܐܘܦ ܥܠܢ̈ܐ ܐܝܡܢ ܕܡܫܘܬܦܝ ܗܘܘ ܓܘ ܫܗܪܬܐ ܕܚܫܐ، ܟܠ ܡܢܕܝ ܕܐܝܬ ܗܘܐ ܠܗܘܢ ܕܝܗܘܐ ܠܒܝܫܐ ܡܢ ܥܣܩܬܐ ܘܨܠܝܒܐ ܘܝܣܘܪܐ ܕܚܨܐ، ܝܥܢܝ ܒܙܘܢܪܐ ܣܡܘܩܐ، ܟܠܗ ܟܐ ܫܠܚܝ ܗܘܘ ܠܗܘܢ ܒܗܘ ܝܘܡܐ. ܐܝܟ ܕܝܠܗ ܦܩܕܐ، ܗܪ ܗܕܟ ܐܘܦ ܚܘܛܪܐ ܘܠܒܫܬܐ ܟܠܝܗܝ ܡܥܒܪܝ ܠܗܘܢ ܠܒܝܬ ܕܝܩܘܢ. ܝܥܢܝ ܒܝܬ ܓܙܐ، ܗܝ ܕܘܟܐ ܕܓܘܗ ܟܐ ܚܡܝ ܠܒܫܬܐ ܘܡܢܕܝܢ̈ܐ ܐܢܢܩܝ̈ܐ ܕܥܘܡܪܐ. ܫܡܫܐ، ܚܕ ܒܘܩܪܐ، ܐܝܐ ܡܠܒܫܬܐ ܕܨܠܝܒܐ ܘܐܘܢܓܠܝܘܢ ܕܝܢܐ ܥܒܕܘܗ ܝܠܗ، ܗܠ ܝܠܗ ܛܘܦܣܐ ܕܟܪܟܬܐ ܕܓܘܫܡܐ ܕܡܫܝܚܐ ܝܢ ܦܓܪܐ ܕܡܪܢ ܗܘ ܝܠܗ، ܩܡ ܡܨܠܝ ܠܗ ܝܘܣܦ ܛܪܘܡܬܐ ܘܢܝܩܕܝܡܘܣ ܡܢ ܥܠ ܨܠܝܒܐ ܘܩܡ ܟܪܟܝ ܠܗ ܒܟܬܢܐ ܘܚܘܪܐ ܘܒܣܡܐ، ܗܪ ܨܘܪܬܐ ܝܠܗ ܒܝܗ؟ ܨܘܪܬܐ ܝܠܗ، ܐܝܬ ܠܗ ܐܣܘܪܐ. ܐܢܐ ܟܠܗ ܛܘܦܣܐ ܝܢܐ. ܐܢܐ ܟܠܗ ܒܫܪܝܪܐܝܬ ܛܘܦܣܐ ܝܢܐ ܘܐܝܬ ܠܗܘܢ ܐܣܘܪܐ. ܩܐ ܐܣܝܪܝ ܠܗ ܒܪܢܫܐ ܡܗܘܡܢܐ ܒܥܪܘܒܬܐ ܕܚܫܐ ܘܚܫܐ ܕܡܪܢ ܕܚܝܐ ܠܗ ܩܡ ܥܝܢ̈ܐ ܕܐܟܠܗ. ܕܘܙ. ܡܢ ܒܬܪ ܒܚܬܡܐ ܝܠܗ ܗܠܒܬ ܐܘܢܓܠܝܘܢ، ܦܠܛ ܫܡܫܐ، ܡܟܪܙ ܟܪܘܙܘܬܐ ܐܒܐ ܕܪ̈ܚܡܐ ܒܩܠܐ ܕܚܕܒܫܒܐ، ܕܚܕܒܫܒܢ̈ܐ، ܝܢ ܐܡܪ ܟܪܘܙܘܬܐ ܕܩܘܡ ܫܦܝܪ ܕܚܫܐ. ܐܝܢܝ ܕܦܝܫܬܐ ܝܠܗ ܝܕܝܥܬܐ ܒܟܪܘܙܘܬܐ ܕܚܫܐ. ܫܡܫܐ، ܝܗܘܐ ܒܩܠܐ. ܐܝܬ ܠܗ ܩܠܐ ܦܪܝܫܐ ܒܓܢܗ. ܚܕ ܓܗܐ ܥܒܕܘܢ ܐܡܪܐ ܫܚܝܡܐ، ܫܚܝܡܐ. ܠܐ، ܒܕܘܙܘܬܐ ܐܝܬ ܠܗ ܩܠܐ ܕܓܢܗ ܕܚܫܐ. ܩܐ ܒܘܬ ܗܕܐ ܒܪܫܡܐ ܝܠܗ ܬܪܝ ܟܪܘܙܘܝܬ̈ܐ ܩܕ ܗܘ ܩܠܝܪܝܩܐ ܕܠܐ ܡܨܐ ܐܗܐ ܩܠܐ ܐܡܪ ܠܗ، ܡܨܐ ܐܡܪ ܗܘ ܩܠܐ ܕܚܕܒܫܒܐ. ܐܝܢܐ ܐܝܡܢ ܕܐܡܪ ܩܠܐ ܕܚܕܒܫܒܐ، ܗܠܒܬ ܠܐܟܐ ܠܐ ܐܡܪ ܟܠܢ ܒܚܕܘܬܐ. ܩܐ ܛܘܦܣܐ ܩܘܡ ܫܦܝܪ ܟܠܢ ܒܚܫܐ ܘܚܦܝܛܘܬܐ. ܐܝܬ ܪܒܐ، ܐܢܐ ܦܪܨܘܦܐܝܬ ܫܡܝܥܘܢ ܘܡܘܕܝܘܢ ܩܐ ܚܕܟܡܐ ܩܠܝܪܝܩܐ، ܩܕ ܐܝܡܢ ܕܟܪܘܙܘܬܐ ܦܝܫܐ ܐܡܝܪܬܐ ܒܕܐܗܐ ܝܘܡܐ ܠܝܬ ܚܕܘܬܐ. ܥܕܬܐ ܟܠܗ ܚܫܢܬܐ ܝܠܗ. ܬܘܝܐ ܒܚܫܐ. ܐܚܢܢ ܒܬ ܐܡܪܚ ܠܢ ܬܪܝ ܒܬܘܬ̈ܐ ܡܢ ܕܐܗܐ ܟܪܘܙܘܬܐ ܕܦܝܫܬܐ ܝܠܗ ܝܕܝܥܬܐ ܒܟܪܘܙܘܬܐ ܕܚܫܐ. ܐܝܢܐ ܒܥܝܢ ܡܕܥܝܢ، ܓܘܘܒ ܕܝܗ ܗܘܐ ܗܪ ܐܝܟ ܕܝܗ ܗܢܓܐ. ܡܪܢ ܗܢܓܐ ܐܬܪܚܡ ܥܠܝܢ. ܩܐ ܛܘܦܣܐ ܗܕܝܐ ܕܐܡܪܚ ܒܝܬܐ ܩܕܡܝܐ. ܩܘܡ ܫܦܝܪ ܗܢܓܐ ܒܚܫܐ ܘܚܦܝܛܘܬܐ ܢܒܥܐ ܘܢܐܡܪ ܡܪܢ. ܘܡܟܪܙ ܣܒܪܐ ܛܒܐ ܠܢܦܫܬܐ ܕܝܚܝܕܢ ܘܝܒܫܝܘܢ ܗܝܓܗ ܟܐ ܡܟܡܠܝ ܠܗ ܒܩܠܐ ܚܫܢܐ ܘܡܪܚܛܢܐ ܩܐ ܛܘܦܣܐ: ܐܘ ܕܒܫܘܡܬ̈ܐ ܐܬܐܣܝ ܚܘܪ̈ܬܢ ܘܩܛܠܐ ܩܛܠܐ ܠܩܛܘܠܢ ܒܥܝܢܢ ܡܢܟ ܡܪܢ ܐܬܪܚܡ ܥܠܝܢ. ܐܘ ܕܒܚܫܐ ܚܫܚܢܐ ܗܝܪܐ ܘܠܒܫ ܐܘܠܐ ܘܚܪܝܘܬܐ ܟܠܗܢ ܒܪܝܬܐ ܒܥܝܢܢ ܡܢܟ ܡܪܢ ܐܬܪܚܡ ܥܠܝܢ. ܘܦܝܫܐ ܡܘܟܡܠܬܐ ܟܠܗ، ܘܗܝܓܗ ܒܬ ܦܝܫܐ ܐܡܝܪܬܐ ܐܘܦ ܚܘܪܬܐ ܕܝܗ: ܨܠܝ ܫܠܡܐ ܥܡܢ ܣܡ ܒܘܪܟܢ، ܨܠܝ ܘܢܒܥܝ ܡܢ ܐܠܗܐ ܡܪܝ ܟܠ. ܐܡܝܢ. ܦܝܫܐ ܐܡܝܪܬܐ ܟܠܗ ܚܘܪܬܗ ܗܠ ܚܘܬܡܐ. ܩܡܘܕܝ ܣܡ ܒܘܪܟܐ ܡܘܚܒ̈ܝ؟ ܒܥܝ ܕܟܠܗ ܥܠܡܐ ܒܦܪܟܐ ܝܠܗ ܩܡ ܡܘܬܐ ܘܚܫܐ ܕܩܘܒܠ ܠܗ ܡܪܢ، ܒܗܝ ܕܢܝܫܢܩܐ ܕܒܕܒܩܐ ܝܘܚ ܚܫܐ ܐܘܦ ܐܚܢܢ. ܡܢ ܒܬܪ ܦܪܩܐ ܟܪܘܙܘܬܐ، ܒܐܬܝܐ ܝܠܗ ܨܠܘܬܐ ܘܒܬܪ ܗܕܐ ܩܕܝܫܐ ܐܠܗܐ ܒܩܠܐ ܪܒܐ ܕܥܐܕܐ. ܡܘܚܒ̈ܝ، ܩܠܐ ܪܒܐ ܕܥܐܕܐ ܐܝܬܠܗ ܩܠܐ ܕܓܢܗ. ܩܐ ܛܘܦܣܐ: ܐܪܝܡ ܩܠܟܘܢ ܫܒܚ ܟܠܗ ܥܡܐ ܠܗ، ܠܗ ܚܝܐ. ܩܕܝܫܐ ܐܠܗܐ. ܩܕܝܫܐ ܚܝܠܬܢܐ. ܩܕܝܫܐ ܗܢܓܐ ܠܐ ܡܝܘܬܐ. ܐܬܪܚܡ ܥܠܝܢ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ. ܗܢܓܐ، ܩܕܝܫܐ ܐܠܗܐ. ܗܢܓܐ، ܡܠܬܢܐ. ܩܕܝܫܐ ܗܢܓܠܐ ܡܝܘܬܐ، ܐܬܪܚܡ ܥܠܝܢ. ܡܢ ܥܠܡ ܕܡܐ ܠܥܠܡ ܥܠܡܝܢ ܘܐܡܝܢ. ܘܗܠܒܬ ܐܚܪܢܐ ܗܠ ܚܘܬܡܐ، ܐܗܐ ܝܠܗ ܩܠܐ ܪܒܐ ܕܥܐܕܐ. ܘܡܢ ܒܬܪ ܗܕܐ ܒܐܬܝܐ ܝܠܗ ܥܘܢܝܬܐ ܕܕܘܣܐ ܠܝܩܐ ܒܩܠܐ ܕܠܐ ܒܗܬܝܢܢ. ܕܠܚܙܥܬ ܐܪܥܐ ܟܕ ܒܙܩܝܦܐ ܬܠܝܘܬ ܡܫܝܚܐ ܒܪܝܬܐ ܚܙܬܟ ܥܪܛܝܠ ܘܪܥܠܬ ܘܬ ܘܫܡܝܐ ܐܕܥܚ ܘܢܘܗܪܐ. ܕܠܐ ܢܦܝܕܐ ܫܒܝܚܐ ܕܫܡܫܐ ܘܗܝܟܠܐ ܬܘܚܘܝ ܚܝܠܐ، ܒܐܦܝ ܬܪܥܐ ܕܨܕܩ ܘܐܪܥܬ ܘܪܥܠܬ ܘܬ. ܕܚܙܬ ܡܪܓܘܬܐ ܕܣܩܘܦ̈ܐ ܫܟܝܒ̈ܐ ܕܝܢ ܡܢ ܩܒܪܝܗܘܢ، ܕܘܡܪܐ ܪܒܐ ܬܘܩܡ ܟܕ ܡܣܩܝܢ ܫܘܒܚܐ ܚܝܠܟ ܪܒܐ ܡܪܝܐ. ܗܠܒܬ ܒܚܙܝܐ ܝܬܘܢ ܒܐܡܪܐ ܝܠܗ، ܘܐܝܡܢ ܕܗܘܝ ܒܐܡܪܐ ܐܗܐ ܥܘܢܝܬܐ ܬܪܘܝ ܓܘܕܐ ܟܐ ܦܠܛܝ ܠܐܣܛܘܐ، ܝܥܢܝ ܨܘܦܐ. ܝܥܢܝ ܐܝܬ ܗܘܐ ܩܕܡܬܐ ܓܘ ܪܝܙܐ ܕܥܕܬܐ ܥܘܡܪܢܢ ܕܒܢܝ ܗܘܐ، ܡܨܥܝܘܬܐ ܕܗܝܟܠܐ ܝܐܡܪܝ ܗܘܐ ܠܗ ܨܘܦܐ، ܝܢ ܫܩܩܘܢܐ. ܫܩܩܘܢܐ، ܬܡܐ ܟܐ ܟܠܝ ܗܘܐ، ܐܘܦ ܒܥܕܢܐ ܕܪܙܐ ܗܘܦܕܝܩܢ̈ܐ ܩܪܘܝܐ ܫܘܬܦܝ ܗܘܐ. So ܡܢ ܠܝܬܝܘܬܐ ܕܒܢܝܢ̈ܐ ܐܕܝܘܡ ܠܝܬ ܠܢ ܐܗܐ ܫܩܩܘܢܐ ܝܢ ܨܘܦܐ. ܘܐܗܐ ܥܘܢܝܬܐ ܒܬ ܬܢܝ ܠܗ ܓܗܐ ܬܪܝ، ܚܪܬܐ ܒܬ ܡܫܒܚܝ ܒܝܗ، ܚܪܬܐ ܟܠܗ ܛܝܦܐ ܥܡ ܬܪܘܝ ܩܠܝܪ̈ܝܩܐ ܕܓܘܕܐ ܒܬ ܝܬܒܝ ܘܒܬ ܫܪܝ ܒܕܐܗܐ ܥܘܢܝܬܐ ܦܝܫܬܐ ܝܠܗ ܟܬܝܒܬܐ ܒܝܕ ܡܠܦܢܐ ܡܫܡܗܐ ܕܥܕܬܐ ܓܝܘܪܓܝܣ ܘܪܕܐ. ܘܗܕܟܐ ܝܠܗ. ܗܠܒܬ ܫܘܪܝܐ ܕܝܗ ܒܬ ܐܡܪ ܪܫܐ ܕܓܘܕܐ. ܥܠܡ ܕܡܐ ܠܥܠܡ ܥܠܡܝܢ ܘܐܡܝܢ، ܒܚܫܐ ܕܡܪܢ ܗܘܐ ܚܫܐ، ܘܚܕ ܬܗܪܐ ܠܥܝܪ̈ܐ ܘܐܢܫܐ، ܘܕܥܪ ܡܝ̈ܬܐ ܕܩܒܝܪܝܢ، ܡܢ ܩܒܪܝܗܘܢ ܦܩܕ ܙܡܪܝܢ، ܫܘܒܚܐ ܠܒܪܐ ܕܬܚܬܝ، ܡܛܘܠܬܢ ܩܝܣܐ ܐܝܬܠܝ، ܘܩܥܐ ܒܝܕ ܩܠܐ ܚܝܐ، ܘܙܥ ܠܐܪܥܐ ܘܠܫܡܝܐ، ܕܥܪ ܐܕܡ ܩܕܡܝܐ، ܘܚܙܐ ܠܒܪܐ ܝܚܝܕܝܐ، ܟܕ ܚܕ ܐܝܫ ܐܝܟ ܚܛܝܐ، ܡܢ ܝܕ ܥܡܐ ܝܗܘܕܝܐ، ܕܥܪ ܩܘܡ ܗܘܝܠ ܛܠܝܡܐ، ܩܛܠ ܡܢ ܚܛܐ ܠܘܡܐ، ܘܚܙܐ ܠܦܪܘܩܐ ܕܥܠܡܐ، ܕܡܐܬ ܚܠܦ ܚܝ̈ܐ ܕܥܠܡܐ. ܕܥܪ ܩܘܡ ܢܘܚ ܬܡܝܡܐ، ܗܘ ܕܗܘܐ ܚܠܦܬܐ ܠܥܠܡܐ، ܘܚܙܐ ܠܒܪܐ ܕܡܪܝܡܐ، ܕܥܠ ܩܝܣܐ ܬܠܒܗܢ ܝܘܡܐ، ܕܥܪ ܒܢܝ̈ ܕܒܘܪܟܬܐ، ܫܡܝܥܐ ܗܘܝ ܢܟܦܘܬܐ، ܚܣܝ ܘܥܢ ܛܠܝܘܬܐ، ܐܒܗܘܢ ܕܕ ܫܢܬܐ. ܘܗܠܒܬ ܦܝܫܐ ܐܡܝܪܬܐ ܟܠܗ ܒܕܐܗܐ ܩܠܐ ܟܠ ܓܘܕܐ ܬܪܝ ܒܬܘ̈ܬܐ، ܗܠ ܒܝܬܐ ܐܚܪܝܐ ܙܟܝܐ، ܗܝܓܗ ܡܢ ܒܪܝܟܘ ܡܘܬܟ ܕܐܡܪ ܠܗ ܗܘ ܓܘܕܐ ܕܠܐ ܫܘܪܐ ܠܗ، ܒܚܬܡ ܠܗ ܪܫܐ ܕܗܘ ܓܘܕܐ ܕܠܐ ܫܘܪܐ ܠܗ ܒܕܐܗܐ ܐܘܪܚܐ. ܒܪܝܟܘ ܡܘܬܟ ܗܢܓܐ ܗܢܓܐ، ܫܒܝܚܐ ܩܝܡܬܟ، ܚܘܣܟܐ ܣܒܒ ܝܛܝܒܘܬܟ ܗܢܓܐ ܗܢܓܐ، ܠܥܒܕܟ ܕܥܒܕܝ ܒܐܠܗܘܬܟ. ܗܘܐ ܠܢ ܒܚܝܠܟ ܡܥܕܪܢܐ ܗܢܓܐ ܗܢܓܐ، ܘܐܫܦܥ ܪ̈ܚܡܝܟ ܒܟܠ ܥܕܢܐ، ܥܠ ܟܢܫܐ ܕܒܥܝܬܬܐ ܗܢܓܐ ܗܢܓܐ، ܕܡܘܕܝܢ ܒܟ ܩܡ ܒܫܪܝܪܘܬܐ، ܘܠܟ ܥܡ ܐܒܘܟ ܫܘܒܚܐ ܘܣܓܕܬܐ ܗܢܓܐ ܗܢܓܐ، ܘܪܘܚ ܩܘܕܫܐ ܒܐܡܝܢܘܬܐ. ܘܒܬܪ ܕܝܠܗ ܒܚܬܡܐ، ܗܝܓܗ ܒܬ ܩܝܡܝ ܬܪܘܝ ܓܘܕ̈ܐ، ܘܓܘܕܐ ܐܚܪܝܐ ܒܬ ܫܪܐ ܫܘܪܝܐ. ܒܙܥ ܐܝܕܝܗܝ ܘܪܓܠܝܗܝ، ܗܠܠܘܝܐ، ܗܠܠܘܝܐ، ܐܝ ܗܠܠܘܝܐ. ܒܙܥ ܐܝܕܝܗܝ ܘܪܓܠܝܗܝ. ܘܝܠ ܠܟܘܢܗܘܢ ܓܪ̈ܡܝܗܝ. ܗܢܘܢ ܚܪܒܐ ܚܙܘ ܒܝ. ܦܠܓ ܢܟܦܝܗܝ ܒܝܢܬܗܘܢ. ܘܥܠ ܘܫ ܐܪܡܝ ܦܣܗ. ܘܐܢܬ ܡܪܝܐ ܠܐ ܬܪܚܩ ܡܢܝ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ. ܥܠܡ ܩܕܡ ܠܥܠܡ ܥܠܡܝܢ ܘܐܡܝܢ. ܗܠܠܘܝܐ، ܗܠܠܘܝܐ، ܐܝ ܗܠܠܘܝܐ. ܘܒܐܡܪܝ ܐܒܘܢ ܕܒܫܡܝܐ ܒܩܠܐ ܦܫܝܛܐ ܕܚܘܬܡܐ، ܘܚܬܡܝ ܨܠܘܬܐ ܘܫܩܠܝ ܒܘܪܟܬܐ. ܗܠܒܬ ܡܥܢܝܐ ܕܫܩܠܝ ܒܘܪܟܬܐ ܝܥܢܝ ܪܫܡܬܐ ܕܨܠܝܒܐ ܠܝܬܢ، ܣܒܒ ܥܪܘܒܬܐ ܕܚܫܐ ܝܠܗ ܒܗܝ ܥܕܢܐ، ܫܩܝܠܐ ܝܢܐ ܟܠܗ ܨܠܝܒܐ، ܡܟܘܦܝܐ ܝܢܐ، ܪܫܡܬܐ ܕܨܠܝܒܐ ܠܝܬ، ܐܝܢܐ ܒܘܪܟܬܐ ܫܩܠܝ ܡܢ ܕܐܢ ܨܠܘܬ̈ܐ. ܘܐܝܢܐ ܒܠܠܝܐ، ܝܥܢܝ ܒܬܪ ܕܚܕܟܡܐ ܡܢܝܚܝ، ܒܠܝܠܐ ܝܫܪܝ ܒܓܘܕܐ ܩܕܡܝܐ ܥܠܝܐ، ܬܠܬܐ ܗܘܠܠܐ ܕܪܫܝܡܐ ܝܢܐ ܒܩܠܐ ܦܫܝܛܐ، ܐܝܟ ܫܒܬܐ ܕܪ̈ܙܐ، ܒܨܠܘܬܐ ܕܟܗܢ̈ܐ. ܘܒܬܪ ܕܚܬܡܝ ܒܐܬܝܐ ܝܠܗ ܫܘܒܚܐ ܐܠܗܐ ܦܨܢ ܡܪܝܐ ܒܩܠܐ ܓܢܝܚܐ. ܒܩܠܐ ܓܢܝܚܐ، ܝܥܢܝ ܒܩܠܐ ܕܦܫܡܬܐ، ܩܠܐ ܚܫܢܐ، ܩܐ ܛܘܦܣܐ. ܐܠܗܐ ܦܨܢ ܡܪܝܐ ܠܥܘܕܪܢ ܟܬܪ، ܫܘܒܚܐ ܠܟ ܐܠܗܐ، ܫܘܒܚܐ ܠܟ ܐܠܗܐ، ܫܘܒܚܐ ܠܟ ܐܠܗܐ. ܐܠܗܐ ܦܨܢ ܡܪܝܐ ܠܥܘܕܪܢ ܟܬܪ، ܫܘܒܚܐ ܠܟ ܐܠܗܐ. ܢܒܘܬܘܢ ܓܒܪܘܢܝܗܝ ܠܕܒܥܝܢ ܠܢܘ، ܫܘܒܚܐ ܠܟ ܐܠܗܐ. ܢܦܚܘܢ ܘܣܬܪܗܘܢ ܢܟܦܪܘܢ، ܫܘܒܚܐ ܠܟ ܐܠܗܐ. ܐܝܢ ܕܨܒܝܢ ܠܘܝ، ܫܘܒܚܐ ܠܟ ܐܠܗܐ. ܢܬܡܗܘܢ ܒܬܢܝܐ ܕܒܝܬܬܗܘܢ، ܫܘܒܚܐ ܠܟ ܐܠܗܐ. ܐܝܢ ܕܐܡܪ ܥܠܝܗܝ، ܫܘܒܚܐ ܠܟ ܐܠܗܐ. ܢܚܕܘܢ ܒܟ ܟܠ ܕܒܥܝܢ ܠܟ، ܫܘܒܚܐ ܠܟ ܐܠܗܐ. ܢܡܪܘܢ ܒܚܘܠܙܘܢ ܕܪܒܘ ܐܠܗܐ، ܫܘܒܚܐ ܠܟ ܐܠܗܐ. ܐܝܢ ܕܪܚܡܢ ܦܘܪܩܢܟ، ܫܘܒܚܐ ܠܟ ܐܠܗܐ. ܘܐܢܐ ܡܣܟܢܐ ܢܘܝܫܐ، ܫܘܒܚܐ ܠܟ ܐܠܗܐ. ܐܠܗܐ ܟܬܪ ܠܝ، ܫܘܒܚܐ ܠܟ ܐܠܗܐ. ܡܕܪܢ ܐܢܬ ܘܡܦܨܝܢܐ ܒܫܝܢܐ ܡܪܝܐ، ܠܐ ܬܘܚܪ. ܫܘܒܚܐ ܠܟ ܐܠܗܐ، ܫܘܒܚܐ ܠܟ ܐܠܗܐ، ܫܘܒܚܐ ܠܟ ܐܠܗܐ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ، ܫܘܒܚܐ ܠܟ ܐܠܗܐ. ܥܠܡ ܕܡܐ ܠܥܠܡ ܥܠܡܝܢ ܘܐܡܝܢ، ܫܘܒܚܐ ܠܟ ܐܠܗܐ. ܫܘܒܚܐ ܠܟ ܐܠܗܐ، ܫܘܒܚܐ ܠܟ ܐܠܗܐ. ܒܐܝܡܡܐ ܘܒܠܠܝܐ، ܫܘܒܚܐ ܠܟ ܐܠܗܐ. ܒܟܠ ܙܒܢ ܘܒܟܠ ܥܕܢ، ܫܘܒܚܐ ܒܪ̈ܚܡܝܟ ܚܘܢܝܢ ܐܠܗܐ. ܫܠܝܢܢ ܡܢܟ ܪ̈ܚܡܐ ܘܫܘܒܩܢܐ ܕܚܛܗ̈ܐ. ܒܛܠ ܠܗ ܠܒܝܫܐ ܡܢܢ، ܕܟܠ ܫܦܚ̈ܐ ܨܠܝ ܠܢ. ܢܛܪ ܠܢ ܢܝܫܐ ܚܝܐ، ܕܢܚܙܐ ܒܝܫܐ ܘܢܫܢܐ. ܘܝܡܝܢܟ ܡܠܝܐ ܪ̈ܚܡܐ، ܡܪܝܐ ܐܓܢܐ ܐܥܠܝܢ. ܡܪܝܐ ܪ̈ܚܡܝܟ ܠܥܠܡ، ܘܥܒܕ ܐܝܕܟ ܠܐ ܬܪܦܐ. ܨܠܝܒܟ ܫܘܪܢܐ ܗܘܐ ܠܢ، ܡܫܝܚܐ ܕܦܪܩܢ ܒܨܠܝܒܐ. ܠܟ ܫܘܒܚܐ ܡܪܢ ܝܫܘܥ، ܬܘܕܝܬܐ ܠܐܒܐ ܕܫܠܚܐ. ܘܪܘܚ ܩܘܕܫܐ ܗܘܠܠܐ، ܡܢ ܥܠܡ ܕܡܐ ܠܥܠܡ. ܒܬܪ ܕܦܪܩܐ ܬܫܒܘܚܬܐ، ܗܝܓܗ ܒܬ ܐܙܠ ܩܠܐ ܕܫܡܫܢܐ، ܐܚܝܕ ܟܠ، ܟܪܘܙܘܬܐ ܐܚܝܕ ܟܠ. ܫܡܫܐ، ܩܠܐ ܫܚܝܡܐ ܝܥܢܝ. ܩܠܐ ܫܚܝܡܐ ܦܝܫܐ ܐܡܝܪܬܐ، ܟܪܘܙܘܬܐ، ܘܗܝܓܗ ܒܐܬܝܐ ܝܠܗ ܡܕܪܫܐ، ܘܡܕܪܫܐ ܦܐܫ ܐܡܝܪܐ ܕܐܗܐ ܩܠܐ. ܥܡ ܦܪܝܩܝ ܒܨܠܝܒܐ، ܥܡ ܦܪܝܩܝ ܒܨܠܝܒܐ، ܢܬܠܘܢ ܠܗܘܝܐ ܠܕܘܝܐ. ܥܡ ܦܪܝܩܝ ܒܨܠܝܒܐ، ܥܡ ܦܪܝܩܝ ܒܨܠܝܒܐ، ܢܬܠܘܢ ܠܗܘܝܐ ܠܕܘܝܐ. ܬܗܪܐ ܫܩܠܢ ܕܝܡܠܠ، ܬܗܪܐ ܫܩܠܢ ܕܝܡܠܠ، ܥܠ ܝܗܘܕܐ ܢܚܝܠܐ ܒܙܘܥܬܐ ܒܚܫܐ ܡܘܠܗܠܝ. ܘܪܥܝܢ ܐܡܪ ܠܝ ܒܟܝܐ ܡܠܠ ܬܫܥܝܬܐ، ܘܕܡܥ̈ܐ ܥܕܝܢ ܕܘܝܐ. ܥܡ ܦܪܝܩܝ ܒܨܠܝܒܐ، ܥܡ ܦܪܝܩܝ ܒܨܠܝܒܐ، ܢܬܠܘܢ ܠܗܘܝܐ ܠܕܘܝܐ. ܘܟܠܗ ܒܚܬܡ ܗܪ ܒܐܗܐ ܐܘܪܚܐ، ܘܒܐܬܝܐ ܝܠܗ ܡܕܪܫܐ ܕܬܪܝ ܒܩܠ ܒܨܠܘܬ ܟܐܢ̈ܐ. ܡܢܕܠܢ̈ܐ ܘܟܐܘܢ̈ܐ ܬܢܚ، ܥܠ ܗܢܓܘܢ ܚܕ ܡܪܝ ܪܒ، ܕܝܫܘܥ ܕܨܠܘܝ ܝܗܘܕܝ̈ܐ، ܘܪܚܡܘܝ ܒܚܦܐ ܩܫܝܐܝܬ. ܐܝܬ ܟܢܫܘܐ ܝܗܘܕܝ̈ܐ، ܘܥܡܗܘܢ ܙܟܪܝ ܘܛܠܝܛܐ، ܘܐܝܬ ܘܫܩܠܘ ܠܦܪܘܩܢ، ܘܩܝܡܘ ܩܕܡ ܦܝܠܛܘܣ، ܘܙܩܦܘ ܥܠ ܪܫ ܓܓܘܠܬܐ، ܘܫܒܘܩ ܝܘܚܢܢ ܘܡܪܪܐ، ܘܫܡܥܘܢ ܟܐܦܐ ܟܦܪ ܗܘܐ، ܕܠܐ ܝܕܥܢܐ ܡܢܝ ܝܬܘ. ܐܚܪܢܐ ܚܘܬ ܒܚܬܡ ܐܗܐ ܡܕܪܫܐ ܗܪ ܒܕܐܗܐ ܩܠܐ، ܘܡܢ ܒܬܪ ܗܕܐ ܒܐܬܝܐ ܝܠܗ ܡܘܬܒܐ ܕܬܪܝ، ܒܬ ܫܪܐ ܡܢ ܓܘܕܐ ܬܚܬܝܐ، ܝܥܢܝ ܡܢ ܓܘܕܐ ܕܟܪܝܐ، ܒܬܠܬܐ ܗܘܠܠܐ، ܒܛܘܒܐ ܠܓܒܪܐ ܕܐܟܠ ܡܢ ܡܪܝܐ، ܐܝܟ ܕܪܫܝܡܐ ܝܠܗ ܓܘ ܦܬܐ 351. ܘܡܢ ܒܬܪ ܗܕܐ ܒܬ ܝܬܒܝ ܬܪܘܝ ܓܘܕ̈ܐ ܘܒܬ ܫܪܝ ܥܘܢܝܬ̈ܐ ܐܝܢܝ ܕܝܢܐ ܒܩܠܐ ܕܡܪܝܐ ܟܕ ܟܢܫܐ. ܘܩܠܗ ܗܕܟܐ ܝܠܗ: ܗܓܡܬܝܐ ܓܘܣܟ ܒܚܣܢܐ ܘܟܪܡܟ ܟܢܝܬܐ ܠܥܡܟ ܝܣܪܝܠ، ܒܚܕܬܐ ܕܕܡܗ ܘܥܒܐ ܦܐܪܗ، ܐܡܪܚ ܙܩܦܘܟ ܝܪܬܐ ܕܟܠ ܒܪܝܐ. ܐܡܝܢ. ܘܕܫܥ ܟܠ ܥܒܪܝ ܐܘܪܚܐ، ܟܪܡܟ ܟܢܝܬܐ ܠܥܡܟ ܝܣܪܝܠ، ܟܕ ܐܝܬ ܠܕܡܗ ܘܥܒܐ ܦܐܪܗ، ܘܐܡܪܚ ܙܩܦܘܟ ܝܪܬܐ ܕܟܠ ܒܪܝܐ. ܓܒܝܬܐ ܐܦܩ ܡܢ ܡܨܪܝܢ، ܓܒܝܬܐ ܕܫܪܪܐ ܥܡܝ ܐܝܬ ܟܢܝ، ܚܠܦ ܥܡܐ ܕܣܥܐ ܥܠ ܩܛܠܟ، ܘܐܡܪܚ ܙܩܦܘܟ ܝܪܬܐ ܕܟܠ ܒܪܝܐ. ܢܝܬ ܠܝܬ ܒܗܘܢ ܗܝܡܢܘܬܐ، ܦܥܠܬ ܚܫܘܚܐ ܣܢܒܟ ܡܪܠܘܟ، ܟܕ ܐܝܬ ܠܡܦܪܩ ܚܝܝܗܘܢ، ܚܣܡܘ ܒܩܛܠܘܟ ܡܫܝܚܐ ܡܚܝܢܐ. ܡܢ ܐܝܕܐ ܕܥܘܠܐ ܒܝܫܐ، ܒܠܥ ܦܟܐ ܒܕܝܢܐ، ܫܩܠ ܪܘܩܐ ܒܘܣܚܐ، ܘܬܪܚܢ ܒܪܝܫܐ ܕܓܓܘܠܬܐ. ܕܠܐ ܗܘܝ ܙܩܦܘܝ ܠܒܪܐ ܡܚܪܪ ܟܠ. ܘܗܠ ܐܬܐ ܫܘܚܠܦܐ ܕܩܠܐ، ܗܠܒܬ ܓܘ ܚܘܕܪܐ ܪܫܝܡܐ ܝܠܗ 123، ܐܝܢܐ ܝܠܗ ܦܬܐ ܕ129. ܡܘܚܒ̈ܝ، ܫܡܥܢ̈ܢ ܣܘܓܘܠ، ܝܠܗ ܦܬܐ ܕ129. ܘܗܪ ܒܗܘ ܩܠܐ ܘܥܘܢܝܬܐ ܕܥܢܝܕ̈ܐ ܥܒܕ ܠܗ ܕܡܓܘܠ، ܗܠܒܬ ܝܠܗ ܐܘܦ ܐܝ ܗܪ ܒܗܘ ܩܠܐ ܕܪܫܡܬܐ ܝܠܗ ܓܘ ܦܬܐ ܕ237، ܘܒܕܥܪܝ ܫܒܚ ܒܕܗܝ ܥܘܢܝܬܐ ܩܕܡܝܬܐ. ܘܡܢ ܒܬܪ ܨܠܘܬܐ ܕܟܗܢܐ ܒܐܬܝܐ ܝܠܗ ܩܢܘܢܐ. ܗܠܒܬ ܩܢܘܢܐ ܒܬ ܐܡܪ ܪܫܐ ܕܟܠ ܓܘܕܐ ܐܢ ܣܡܘܩܐ، ܗܠ ܚܪܬܐ ܟܠܗ ܩܠܝܪ̈ܝܩܐ ܕܟܠ ܓܘܕܐ ܒܬ ܐܡܪܝ ܡܘܕܠܐ ܐܢܝ ܓܪ̈ܓܐ ܕܪܫܝܡܐ ܝܢܐ ܒܟܘܡܐ، ܦܝܫܝ ܩܪܝܐ ܦܣܘܥܝ̈ܬܐ ܝܢ ܥܘܢܝܬ̈ܐ ܕܩܢܘܢܐ. ܩܐ ܛܘܦܣܐ، ܐܝܡܢ ܕܫܪܐ ܪܫܐ ܕܓܘܕܐ، ܐܠܗܐ ܕܬܫܒܘܚ ܠܐ ܬܫܬܘܩ، ܡܛܠ ܦܘܡܐ ܕܪܫܝܥܐ ܘܦܘܡܐ ܕܢܟܠܬܢܐ ܕܬܥܠܝ. ܩܠܝܪ̈ܝܩܐ ܕܥܡܐ ܟܠܗ ܡܘܕܠܐ، ܡܢ ܝܗܘܕܝ̈ܐ ܕܠܚܪܡܐ ܩܛܝܦܐ ܕܡܝܢ ܒܝܢܬ ܥܡܐ. ܘܗܠܒܬ ܒܐܡܪܐ ܝܠܗ، ܒܬ ܐܬܝ ܚܒܪ̈ܢܐ ܓܘ ܕܐܢܝ ܥܘܢܝ̈ܐ ܫܚܠܘܦܐ ܝܢܐ، ܝܥܢܝ ܡܢ ܝܗܘܕܝ̈ܐ ܐܬܝܐ ܝܠܗ ܒܝ ܝܗܘܕܝ̈ܐ، ܕܝ ܝܗܘܕܝ̈ܐ، ܘܝ ܝܗܘܕܝ̈ܐ، ܠܐ ܝܗܘܕܝ̈ܐ. ܗܠܒܬ ܣܘܟܠܐ ܕܐܢܐ ܚܒܪ̈ܢܐ ܒܕܒܩܐ ܝܢܐ ܡܢ ܕܐܢܝ ܥܘܢܝܬ̈ܐ ܕܪܫܝܡܐ ܝܢܐ. ܝܥܢܝ ܩܐ ܝܗܘܕܝ̈ܐ ܘܒܝܗܘܕܝ̈ܐ ܘܟܣ ܝܗܘܕܝ̈ܐ. So ܡܢܕܪܫ ܒܕܥܪܚ ܐܠܗ، ܡܠܠ ܥܡ ܒܠܫܢܐ ܕܓܠܐ ܘܒܩܠܐ ܕܣܢܝܩܬܐ ܐܝܬ ܟܬܫ ܥܡ ܣܪܝܩܐ ܐܝܬ ܝܗܘܕܝ̈ܐ ܕܠܚܪܡܐ ܩܛܝܦܐ ܕܡܝܢ ܒܝܢܬ ܥܡܐ. ܘܐܚܠܦ ܪܚܡܬܐ ܙܩܪܘܢ ܘܐܢ ܡܨܠܝܘܬ ܥܠܝܗܘܢ ܝܗܘܕܝ̈ܐ ܕܠܚܪܡܐ ܩܛܝܦܐ ܕܡܝܢ ܒܝܢܬ ܥܡܐ. ܦܪܥܘܢ ܒܝܫܬܐ ܚܠܦ ܛܒܬܐ ܘܣܢܝܩܬܐ ܚܠܦ ܪܚܡܬܐ، ܝܗܘܕܝ̈ܐ، ܕܠܚܪ̈ܡܐ ܩܛܝܦ̈ܐ ܕܡܝܢ ܒܝܢܬ ܥܡܡ̈ܐ. ܦܩܘܕ ܥܠܝܗܘܢ ܥܘܠܐ ܘܣܛܢܢ، ܩܘܡ ܡܢ ܝܡܝܢܗܘܢ ܕܝܗܘܕܝ̈ܐ، ܕܠܚܪ̈ܡܐ ܩܛܝܦ̈ܐ ܕܡܝܢ ܒܝܢܬ ܥܡܡ̈ܐ. ܗܠܒܬ ܟܠܗ ܦܝܫܐ ܐܡܝܪܬܐ ܗܠ ܕܚܬܡ ܐܗܐ ܩܢܘܢܐ، ܘܗܝܓܗ ܡܢ ܒܬܪ ܗܕܐ ܒܐܬܝܐ ܝܠܗ ܬܫܒܘܚܬܐ. ܒܪܐ ܕܐܠܗܐ ܕܕܒܚ ܥܠ ܐܦܢ، ܚܘܣ ܥܠ ܥܡܟ ܥܢܐ ܕܡܪܥܝܬܐ. ܒܪܐ ܕܐܠܗܐ ܕܕܒܚ ܥܠ ܐܦܝܗܝ، ܚܘܣ ܥܠ ܥܡܟ ܥܢܐ ܕܡܪܥܝܬܐ. ܡܫܝܚܐ ܕܦܪܩܢ ܕܒܚܐ ܕܩܢܘܡ̈ܐ، ܫܝܢ ܥܕܬܟ ܦܪܝܩܐ ܕܒܨܠܝܒܟ. ܡܢ ܒܬܪ ܗܕܐ ܒܐܬܝܐ ܝܠܗ ܟܪܘܙܘܬܐ ܫܚܝܡܐ، ܘܗܝܓܗ ܒܐܬܝܐ ܝܠܗ ܡܕܪܫܐ. ܗܠܒܬ ܡܕܪܫܐ ܠܐܟܐ ܐܝܬܠܗ ܬܪܝ ܩܠ̈ܐ ܡܘܚܒ̈ܝ. ܐܝܢܐ ܡܢ ܩܕܡ ܫܪܚ ܡܕܪܫܐ، ܚܕܐ ܡܕܥܢܘܬܐ ܒܥܝܢ ܡܕܥܢܗ، ܟܠ ܥܕܢܐ ܕܩܠܝܪܝܩܐ ܕܥܕܬܐ، ܝܢ ܥܡܐ ܕܓܘ ܗܝܟܠܐ ܝܠܗ ܫܘܬܘܦܐ، ܐܝܡܢ ܫܡܥܝܬܘܢ ܩܠܐ ܕܫܘܒܚܐ ܘܥܠܡ ܠܝܬ ܪܫܡܬܐ. ܪܫܡܬܐ ܕܨܠܝܒܐ ܟܠܢܐܝܬ ܠܝܬܢ. ܐܦܢ ܕܚܕ ܚܕ ܓܗܐ ܡܢ ܠܐ ܝܕܥܬܐ ܒܪܢܫܐ ܒܪܫܡܐ ܝܠܗ، ܐܝܢܐ ܡܬܝܬܘܢ ܠܗ ܓܘ ܪܥܝܢܘܟܘܢ. ܐܚܟܝ ܩܐ ܕܗܘ ܝܘܡܐ. ܐܚܟܝ ܩܐ ܕܗܘ ܝܘܡܐ ܠܝܬܢ ܪܫܡܬܐ ܕܨܠܝܒܐ. ܩܡܘ ܥܕܬܐ ܡܘܟܠܝ ܠܗ ܪܫܡܬܐ ܕܨܠܝܒܐ؟ ܒܛܘܦܣܐ ܩܒܘܠܐ ܝܠܗ ܚܫܐ ܡܪܢ. So، ܨܠܝܒܐ ܒܟܝܫܐ ܝܠܗ ܡܟܘܣܝܐ ܒܗܝ ܥܕܢܐ ܒܚܫܐ، ܒܟܘܡܐ. ܘܗܠ ܠܐ ܝܠܗ ܦܝܫܐ ܚܩܝܪܐ ܡܪܢ. ܘܗܠ ܠܐ ܝܠܗ ܦܝܫܐ ܚܩܝܪܐ ܡܪܢ ܒܩܝܡܬܐ ܩܕ ܗܘܝܐ ܓܠܝܒܘܬܐ ܒܕܗܘ ܨܠܝܒܐ. ܐܡܝܢ. ܡܕܪܫܐ ܝܠܗ ܩܠܐ ܩܕܡܝܐ. ܘܝܠܐ ܠܨܗܝܘܢ ܡܢ ܥܒܕܬ ܡܕܟܪܐ ܠܗ ܘܡܬܢܚܐ ܗܢܓܐ. ܘܝܠܐ ܠܨܗܝܘܢ ܡܢ ܥܒܕܬ ܡܕܟܪܐ ܠܗ ܘܡܬܢܚܐ ܗܢܓܐ. ܐܘ ܟܡܐ ܡܪܝܪ ܐܝܟ ܚܝܒܝܫ ܓܘܢܚܐ ܕܣܥܪܐ ܕܨܠܘܬܐ ܕܘܕ ܡܘܕܝ ܒܨܪܘܚܬܐ ܨܥܕ ܥܠ ܡܪܐ ܘܥܝܫ ܕܕܡܥ ܒܥܐܕܐ ܕܦܨܚܐ ܟܢܫ ܟܠܗܘܢ ܒܢܝ̈ ܕܨܗܝܘܢ ܐܫܕܝ ܕܡܥ ܘܡܢ ܣܛܢܐ ܡܝܠ ܟܢܣܐ ܥܠ ܗܘ ܕܣܝ ܟܪܝܗܝܗܘܢ ܗܘܢܓܐ. ܘܝܠܐ ܠܨܗܝܘܢ ܡܢ ܥܒܕܬ ܡܕܟܪܐ ܠܗ ܘܡܬܢܚܐ ܗܢܓܐ. ܩܠܐ ܕܬܪܝ. ܟܗܢ̈ܐ ܕܥܘܠܐ ܟܢܝܫܢ ܗܘܘ ܒܓܘ ܐܘܪܫܠܡ ܨܠܘܬܐ ܘܪܙܐ ܕܥܘܠܐ ܚܫܠܝܢ ܗܘܘ ܥܠ ܗܘ ܕܚܣܝ ܚܘܒܝܗܘܢ. ܓܘܕܝܢ ܓܘܕܝܢ ܩܝܡܝܢ ܗܘܘ ܦܠܚ̈ܐ ܕܚܪܡܐ ܕܚܘܒܐ ܡܠܝܐ ܣܒ ܣܝܦܝܗܘܢ ܟܕ ܐܡܪܝܢ ܬܢܐ ܘܝܪܬܐ ܬܘܢܝ ܩܛܠܝ. ܘܝܠܐ ܠܨܗܝܘܢ ܡܢ ܥܒܕܬ ܡܕܟܪܐ ܠܗ ܘܡܬܢܚܐ. ܦܪ̈ܝܫܐ ܕܥܡܐ ܩܝܡܝܢ ܗܘܘ ܩܕܡ ܦܝܠܛܘܣ ܕܝܢܗܘܢ. ܙܩܘܦܝܗܝ، ܙܩܘܦܝܗܝ ܩܥܝܢ ܗܘܘ ܠܝܫܘܥ ܕܒܕܡܗ ܚܝܐ ܗܘܐ ܥܠܡܐ. ܒܕܡܐ ܕܝܫܘܥ ܥܕܬܐ ܚܝܬ، ܨܗܝܘܢ ܒܕܡܗ ܚܪܒܬ ܗܘܬ. ܙܩܝܦܐ ܕܝܫܘܥ ܐܟܝܠ ܠܟܠ، ܘܥܡܐ ܡܘܬܐ ܡܢܗ ܩܢܐ. ܘܡܢ ܒܬܪ ܚܬܡ ܡܕܪܫܐ ܒܬ ܐܬܚ ܠܣܘܝܚ̈ܐ. ܣܘܝܚ̈ܐ ܡܘܚܒ̈ܝ، ܩܢܘܢܐ ܐܝܬ ܝܠܗ ܗܡܫܐ ܐܝܡܢ ܕܢܦܠܝ ܓܘ ܥܐܕ̈ܐ، ܓܘ ܟܠ ܨܠܘܬܐ ܕܘܟܪܢܐ ܕܢܦܠܝ، ܝܠܗ ܬܪܝ ܣܘܝܚ̈ܐ ܟܐ ܦܝܫܝ ܐܡܝܪ̈ܐ. ܝܥܢܝ ܬܪܝ ܡܙܡܘܪ̈ܐ. ܬܪܝ ܡܙܡܘܪ̈ܐ. ܩܐ ܛܘܦܣܐ ܗܘ ܩܕܡܝܐ ܒܩܠ ܡܪܝܐ. ܒܩܠ ܡܪܝܐ ܩܪܝܬ، ܒܩܠ ܡܪܝܐ ܐܬܟܫܦܬ، ܗܠܠܘܝܐ، ܗܠܠܘܝܐ، ܐܝ ܗܠܠܘܝܐ. ܒܩܠ ܡܪܝܐ ܩܪܝܬ، ܒܩܠ ܡܪܝܐ ܐܬܟܫܦܬ. ܘܪܡܝ ܩܕܡܐ ܘܬܚܫܐ. ܘܨܚ ܩܕܡܐ ܘܚܘܝ. ܟܕ ܛܠܒܬ ܪܘܚܐ ܕܝܕܥܬ ܫܒܝܠܐ. ܐܘܪܚܐ ܕܠܚܬ ܡܪܝ ܠܝ ܦܚܝ. ܩܪܬ ܝܡܝܢܐ ܘܚܙܝ ܘܠܝܬ ܚܟܡ ܠܝ. ܐܝܒܬ ܡܢ ܒܝܬ ܡܥܪܩܐ ܘܠܝܬ ܗܘ ܥܠܢܘܟ. ܘܥܕ ܘܬܟ ܡܪܝܐ ܘܐܡܪܬ. ܕܬܘ ܨܪ ܘܡܢܬ ܒܪ ܕܚܝ̈ܐ. ܨܘܬ ܠܘܬ ܡܛܠ ܕܐܬܡܟܚܛܐ. ܩܣܡ ܪܕܘܦܐ ܡܛܠ ܕܥܫܢ ܡܝ. ܐܦ ܢܘܫ ܡܢ ܒܝܬ ܚܘܫܐ ܕܥܒܕܝ ܠܫܡܐ. ܠܐ ܣܟܘܢ ܙܕܝܩ̈ܐ ܟܕ ܬܐ ܦܘܪܥܢ. ܗܠܠܘܝܐ، ܗܠܠܘܝܐ، ܗܠܠܘܝܐ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ، ܗܠܠܘܝܐ. ܥܠܡ ܕܡܐ ܠܥܠܡ ܥܠܡܝܢ ܘܐܡܝܢ، ܗܠܠܘܝܐ. ܗܠܠܘܝܐ، ܗܠܠܘܝܐ، ܐܝ ܗܠܠܘܝܐ. ܐܝ ܪܡܪܡܚ ܡܪܝ ܡܠܟܐ، ܗܠܠܘܝܐ، ܗܠܠܘܝܐ، ܐܝ ܗܠܠܘܝܐ، ܐܝ ܪܡܪܡܚ ܡܪܝ ܡܠܟܐ. ܐܝ ܒܪ ܫܡܟ ܠܥܠܡ ܥܠܡܝܢ. ܟܠ ܝܘܡ ܒܪܟ ܘܫܒܚ ܫܡܟ ܠܥܠܡ. ܪܒܘ ܡܪܢ ܘܡܫܒܚܬܐ. ܢܣܚ ܪܒܘܬܐ. ܕܪܐ ܕܪܐ ܢܫܬܘܢ ܘܕܐ. ܒܪܘܬܢ ܚܘ. ܥܘܫܢܐ ܕܕܚܝܠܘܬܟ ܢܡܪܘܢ. ܘܒܕܐܗܐ ܐܘܪܚܐ ܗܠ ܕܚܬܡ ܡܙܡܘܪܐ ܩܕܡܝܐ ܘܗܠܒܬ ܒܝܠ ܬܪܘܝ ܐܢܐ ܣܘܝܚ̈ܐ ܐܝܬܢ ܨܠܘܬܐ ܟܗܢܝܬܐ. ܘܡܢ ܒܬܪ ܗܕܐ ܒܐܬܝܐ ܝܠܗ ܩܠܐ ܕܫܪܐ، ܗܘܠܠܐ ܕܗܝܕܝܢ ܫܒܚ ܡܘܫܐ ܘܒܢܝ̈ ܝܣܪܝܠ، ܐܝܟ ܕܐܡܪܚ ܠܗܘܢ ܒܝܘܡܢ̈ܐ ܕܚܕܒܫܒܢ̈ܐ ܗܪ ܗܕܟ. ܘܡܢ ܒܬܪ ܗܕܐ ܒܐܬܝܐ ܝܘܚ ܠܥܘܢܝܬܐ ܕܠܠܝܐ، ܝܠܗ ܪܫܡܬܐ ܒܩܠܐ ܕܠܐ ܒܗܬܝܢܢ، ܩܠܐ ܦܝܫܐ ܝܠܗ ܝܕܝܥܐ، ܘܟܠ ܚܕ ܟܐ ܝܕܥ ܠܗ، ܐܝܢܐ ܒܬ ܐܡܪܚ ܠܗ ܒܝܬܐ ܩܕܡܝܐ، ܩܕ ܟܠ ܚܕ ܝܕܥ ܠܗ. ܒܟ ܡܪܝܐ ܣܒܪܐ ܬܠܐܝ ܘܗܕ ܥܠܡ ܠܐ ܒܗܬܝܢܢ، ܝܫܘܥ ܒܨܠܝܒܟ ܡܛܠ ܚܝܠܟ ܪܒܐ، ܕܟܣܐ ܒܐܢ ܚܢܦ̈ܐ ܘܝܗܘܕܝ̈ܐ. ܡܘܣܚܢ ܒܒܚܪܘܙܘܬܟ ܠܥܠܡ، ܒܛܠ ܘܫܪܪܐ ܡܬܘܡ ܠܐ ܡܫܚܢ، ܬܪܝܘܢ ܓܪ̈ܫܐ ܘܝܐ ܕܗܩܥܢ ܥܠ ܙܓܘܬܟ. ܝܗܘܕܝ̈ܐ ܕܒܕܪ ܝܘܠܦܢܐ ܕܚܢܦܝ ܐܫܬܪܝ، ܗܐ ܣܗܕܢ ܐܝܟ ܚܕ ܪܒܘ ܚܝܠܟ ܡܪܝܐ. ܘܥܘܢܝܬܐ ܕܬܪܝ ܝܠܗ ܒܩܠ ܬܘ ܒܝܬܝܐ، ܘܒܕܐܗܐ ܩܠܐ: ܠܗܢܐ ܡܫܦܠ ܘܠܗܢܐ ܡܪܝܡ، ܬܪܝܢ ܓܝܣ̈ܐ ܙܩܝܦܢ ܗܘܘ ܥܡ ܚܕ ܓܙܐ ܫܡܝܢܐ، ܗܘ ܕܡܢ ܝܡܝܢܐ ܠܐ ܫܠܝ ܗܘܐ ܡܢ ܕܠܡܚܢܐ. ܘܓܢܘܬܝ ܐܚܪܝܬܐ ܚܠܨ ܗܘܐ ܠܦܪܕܝܣܐ ܕܕܝܢ، ܟܕ ܩܥܐ ܘܡܬܟܫܦ ܕܟܪܢ ܡܪܝ ܦܪܘܩ ܫܒܩ ܚܘܒܬܐ. ܡܕܬܐ ܐܢܬ ܫܘܒܚܐ ܪܒܐ ܕܡܠܐܟ̈ܐ، ܡܛܠ ܕܐܢܐ ܡܪܝ ܕܐܠܗܐ ܐܢܬ ܡܘܕܝܢܐ. ܗܢܘܢ ܕܝܢ ܪ̈ܫܝܥܐ ܩܥܝܢ ܗܘܘ ܨܠܘܒܐ ܨܠܘܒܐ، ܢܓܪ ܪܘܚܐ ܪܐ ܚܡܠܢ. ܩܠܐ ܐܚܪܢܐ ܒܬܘ ܡܗܝܡܢ̈ܐ. ܫܡܥ ܗܕܐ ܟܠܟܘܢ ܥܡܡ̈ܐ، ܒܡܨܥܬܐ ܕܬܪܝܢ ܓܝܣ̈ܐ، ܙܩܝܦܐ ܘܡܫܝܚܐ ܦܪܘܩܢ. ܚܢܫ̈ܐ ܟܠܗܘܢ ܕܝܗܘܕܝ̈ܐ، ܦܪ̈ܝܫܐ ܘܣܦܪ̈ܐ ܘܟܗܢ̈ܐ ܕܡܢ ܐܘܪܫܠܡ. ܬܪܥܐ ܪܒܐ ܩܝܡܝܢ ܟܠܗܘܢ ܡܬܕܡܪܝܢ ܗܘܘ، ܐܘܢ ܫܪܐ ܗܝܟܠܐ ܘܒܢܐ ܠܗ ܠܬܠܬܐ ܝܘܡܝܢ. ܐܢ ܒܪܝܬ ܐܢܬ ܐܠܗܐ، ܚܘܬ ܡܢ ܙܩܝܦܐ ܕܢܚܙܚ ܘܢܗܝܡܢ ܒܟ. ܐܠܐ ܡܛܠ ܕܫܦܪ ܠܟ ܕܗܘ ܙܩܝܦܐ ܕܡܘܬ ܚܠܦܝܢ، ܢܦܪܘܥ ܠܟ ܫܘܒܚܐ ܕܙܕܩ ܠܐܠܗܘܬܟ. ܕܗܘ ܝܘܡ ܡܬܝܚ ܬܒܣܡܢ ܥܡܟ ܡܠܟܘܬܟ. ܥܘܢܝܬܐ ܐܚܪܬܐ ܠܩܘܠܐ، ܝܥܢܝ ܗܪ ܒܬܪ ܩܘܠܐ، ܗܪ ܒܗܘ ܩܠܐ ܝܠܗ. ܐܒܪܟ ܡܪܝܐ ܒܚܙܘܐ، ܒܪܝܟ ܕܗܘ ܚܫܐ ܗܘܐ ܨܠܝܒܐ، ܦܪܩܐ ܗܘܐ ܠܐܕܡ ܡܢ ܡܘܬܐ، ܘܐܫܪܐ ܗܘܐ ܠܒܕܒܝܚܘܬܗ، ܪ̈ܙܐ ܟܠܗܘܢ ܕܐܫܬܡܫ ܒܗܘ ܥܡܐ. ܐܡܪܐ ܚܪܫܐ ܕܬܢܚܣ ܒܡܨܪܝܢ ܘܦܪܩ ܥܡܐ، ܚܘܝܐ ܕܪܝܡ ܡܘܫܐ ܠܚܒܪܐ ܕܪܥܝܢܐ. ܦܪܩܐ ܗܘܐ ܠܝܣܪܝܠ ܡܢ ܡܪܬܐ ܕܚܒܒܬܐ، ܐܫܕܝ ܡܘܬܐ، ܟܡܐ ܟܕ ܚܝܠܐ ܕܨܠܝܒܐ. ܦܟܐ ܡܪܬܐ ܕܢܚܝܠܐ، ܡܢ ܟܢܫܐ ܣܓܕܝ ܠܝܫܘܥ ܕܦܪܩܢ ܒܡܘܬܗ. ܠܐ ܬܫܒܚܢ ܒܘܪܟܐ ܠܥܠܡ ܥܠܡܝܢ ܐܡܝܢ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ، ܦܪܘܩܐ ܠܘܟܕ ܣܥܪ ܥܬܝܕ ܡܪܬܐ ܚܙܚ ܓܝܣܐ، ܐܠܐ ܟܕ ܒܙܩܝܦܐ ܬܠܝܬ، ܘܒܓܠܝܬܐ ܕܚܫܚ ܠܐ ܥܨܝܬ، ܐܠܐ ܪܙܐ ܕܫܘܒܚܟ ܟܣܝܐ ܒܪܝܟ ܡܫܪܪܐ ܣܓܝܕ ܘܝܩܪ ܗܘܐ. ܡܛܠ ܗܕܐ ܢܨܚܬܐ ܠܗܝܡܢܘܬܐ، ܘܠܐ ܐܫܬܘܕܬ ܝܘܬ ܦܪܕܝܣܐ ܕܥܬܝܕ. ܡܪܝܐ ܕܒܚܢܢܐ ܡܪܚܡ ܥܠ ܚܛܝ̈ܐ ܪܚܡ ܡܠܢ. ܥܠܡ ܐܝܬܠܗ ܩܠܐ ܕܓܢܗ ܒܥܕܠܐ ܬܝܬܢ. ܥܠܡ ܕܡܐ ܠܥܠܡ ܥܠܡܝܢ ܘܐܡܝܢ. ܟܕ ܣܠܝܩ ܗܘܐ ܦܪܘܩܢ ܠܙܩܝܦܐ ܕܢܚܪܢ، ܒܪܝܬܐ ܟܠܗ ܙܘܝܕ ܒܠܝܕܐ ܚܙܝ ܣܥܪܝ. ܫܡܫܐ ܒܐܦ ܙܠܝܩܐ ܘܚܫܚ ܢܘܪܐ ܘܚܦܝ ܨܡܚܐ، ܕܚܙܐ ܠܡܪܐ ܕܬܠܦ ܩܝܣܐ ܘܚܐܫ ܡܢ ܡܪܚܐ. ܣܥܪܐ ܠܕܡܐ ܐܫܬܚܠܦ ܗܘܐ ܠܡܟܣܢܘܬܐ ܕܥܡܐ ܣܟܠܐ ܕܐܡܪܚ ܘܣܥܪ ܘܩܛܠ ܡܪܐ. ܡܢܘܗܢܐ ܕܒܝܬ ܩܘܕܫܐ ܒܩܛܠܗ ܙܕܝܩ، ܡܝ̈ܬܐ ܬܘܦܩܠܗ ܡܬܢܚܡܝܢ. ܘܠܓܝܣܐ ܡܠܟܘܬܐ ܡܫܬܘܕܐ، ܟܒܪ ܗܘܝܘ ܡܫܝܚܐ ܡܚܝܢܐ ܕܡܝܬܘܬܢ. ܬܘܚ ܚܝ ܢܘܪܗܐ ܕܣܝܚܬܐ، ܕܚܠܦ ܟܠܗ ܟܝܢܢ ܡܘܬܐ ܛܥܝܢ. ܢܩܥܐ ܠܗ ܟܠܗ ܕܠܐ ܫܠܘܐ ܡܪܐ ܟܠ ܫܘܒܚܐ ܠܟ. ܡܢ ܒܬܪ ܗܕܐ ܒܐܬܝܐ ܝܠܗ ܡܘܚܒ̈ܝ ܩܢܘܢܐ. ܩܢܘܢܐ ܕܪܫܝܡܐ ܝܠܗ ܡܙܡܘܪܐ ܓܘ ܦܬܐ ܕ321. ܨܠܝ ܡܪܝܐ ܐܕܢܟ ܘܥܢܢ ܡܛܠ ܕܡܣܟܝܢܢܐ ܘܝܫܐ، ܐܕܟܪܢ ܡܪܝ ܩܥܝ ܘܓܝܣܐ ܒܩܠܟ ܢܝܚܐܝܬ. ܗܒܠܝ ܘܫܘܢ ܕܗܘ ܝܘܡܐ ܕܕܢܚܢ ܪ̈ܚܡܝܟ، ܥܠ ܥܡܟ ܠܚܢܘܢܐ ܘܙܡܪ ܠܟ ܫܘܒܚܐ. ܨܠܝ ܡܪܝܐ ܕܢܚܘܐ ܥܢܝܢ ܡܛܠ ܕܡܣܟܢܢܐ ܘܝܫܐ. ܢܛܪ ܢܦܫ ܡܛܠ ܛܒܐ ܦܪܘܩ ܠܥܒܕܐ ܚܛܝܐ ܐܠܗܐ ܕܡܨܒܪ ܒܐ. ܪܚܡ ܥܠܝ ܡܪܝܐ ܡܛܠ ܕܠܘܬܟ ܩܪܝܒ ܟܠ ܝܘܡ. ܚܕ ܢܦܫ ܕܥܒܕܟ ܡܛܠ ܕܠܘܬܟ ܘܡܪܝܐ ܪܝܡܬ ܢܦܫ. ܡܛܠ ܕܐܢܬ ܡܪܝܐ ܛܒܐ ܣܓܝܐ ܛܝܒܘܬܐ ܕܚܘܬ ܩܪܢ ܠܟ. ܨܘܬ ܡܪܝܐ ܨܠܘܬ ܘܫܡܥ ܒܩܠܐ ܕܓܥܐ. ܝܘܡܐ ܕܣܛܪܝܬܟ ܘܢܝܬܢ ܠܬܚܘܬܟ ܡܪܝܐ ܐܠܗܐ ܠܬܚܘܬܝ. ܟܠܢ ܥܡܝ ܕܥܘܬܢܝܬܘܢ ܠܣܓܕܘܢ ܠܟ ܡܪܝܐ. ܘܫܒܚܘܢ ܠܫܡܟ ܡܛܠ ܕܪܒ ܥܕܐ ܘܕܐܬ ܕܡܪܬܐ ܕܐܠܗܐ ܒܠܚܘܕܝ. ܚܘܠ ܡܪܝܐ ܐܘܪܚܐ ܗܘܐ ܠܗ ܒܩܘܫܬܢ ܚܕܐ ܠܗ ܒܥܝܢܝ ܕܚܠܝܢ ܠܫܡܟ. ܐܘܕܐ ܠܟ ܡܪܝܐ ܐܠܗܐ ܡܢ ܟܠܗ ܠܒܝ، ܫܒܚ ܫܡܟ ܠܥܠܡ. ܡܛܠ ܛܝܒܘܬܟ ܣܓܝܕ ܥܠܝ ܦܨܝܬ ܢܦܫ ܡܢ ܫܘܠ ܬܚܬܝܬܐ. ܐܠܗܐ ܐܘܠܐ ܩܡ ܥܠܝ ܘܚܬܘܫܬܐ ܕܥܫܝܢ̈ܐ ܒܥܠ ܢܦܫ ܠܐ ܕܟܪܘܟ. ܘܐܢܬ ܡܪܝܐ ܐܠܗܐ ܡܪܚܡܢܐ ܘܡܪܚܦܢܐ ܢܓܝ ܪܘܚܐ ܘܣܓܝ ܛܝܒܘܬܐ ܘܩܘܫܬܐ. ܐܝܬ ܒܥܠܝ ܘܪܚܡ ܥܠܝ ܗܘ ܚܝܠܐ ܠܥܕܘܟ ܘܒܪܩ ܒܪܡܬܐ. ܐܘ ܡܬܐ ܛܘܬܢ ܢܚܙܘܢ ܣܢܢܝܘܬܘܢ ܘܐܢܬ ܡܪܝܐ ܥܕܪܬܢ ܗܘܝܬܢ. ܕܟܪܢ ܡܪܩܥܐ ܘܓܝܙܐ ܒܩܠܐ ܓܢܝܓܐܝܬ. ܗܘ ܠܝ ܕܫܘܢ ܕܗܘ ܝܘܡܐ ܕܢܚܢ ܪ̈ܚܡܝܟ ܕܥܠ ܥܡܟ ܠܚܢܘܢ ܘܙܡܪ ܠܟ ܫܘܒܚܐ. ܒܬ ܡܠܟܐ ܒܫܘܒܚܐ ܩܡܬ ܡܠܟܬܐ ܡܢ ܝܡܝܢܟ. ܥܕܬܐ ܩܕܝܫܬܐ ܙܡܪ ܫܘܒܚܐ ܠܝܫܘܥ ܦܪܘܩܢ. ܕܗܘ ܡܘܟܟܐ ܪܡܪܡ ܫܦܠܐ ܕܓܢܣܢ ܫܝܛܐ. ܘܨܠܝܒܗ ܚܪܪ ܠܢ ܡܢ ܛܘܥܝܐ ܘܡܘܬܐ ܘܣܛܢܐ. ܒܬ ܡܠܟܐ ܒܫܘܒܚܐ ܩܡܬ ܡܠܟܬܐ ܡܢ ܝܡܝܢܟ. ܒܠܒܘܫܐ ܕܗܒܐ ܕܐܘܦܝܪ. ܫܡܥ ܒܪܬ ܘܚܙܝ ܘܨܠܘ ܐܕܢܝܟ. ܘܛܥܝ ܥܡܟ ܒܬ ܗܘܚ ܢܛܪܚ ܡܠܟܐ ܠܫܘܦܪܗ. ܡܛܠ ܕܗܘ ܝܘܡܐ ܪܚ ܣܓܘܕ ܠܗ ܒܝܬ ܨܘܪܬܐ ܣܓܘܕ ܠܗ. ܩܘܪܒܢܐ ܐܦܟܢܝ ܗܘܢ ܥܬܝܪܐ ܘܕܥܡܐ ܟܠܗ ܫܘܒܚܐ ܕܒܬ ܡܠܟܐ ܡܠܓܐ. ܡܨܒܐ ܠܒܘܫܐ ܒܕܗܒܐ ܛܒܐ ܩܘܪܒܢܐ ܕܐܙܠ ܡܠܟܐ. ܢܒܠ ܒܬܘܠܬܐ ܚܒܪܬܐ ܒܬܪ ܢܝܣܢ ܒܚܕܘܬܐ ܘܒܣܝܡܘܬܐ. ܢܪܢ ܗܝܟܠܐ ܕܡܠܟܐ ܚܠܒܐ ܘܐܝܟܢܝ ܘܒܢܝ. ܥܒܝܕܢ ܘܫܠܝܬܐ ܒܟܠ ܐܪܥܐ ܢܬܚܪ ܫܡܟ ܒܟܠ ܕܪ ܘܕܪ. ܡܛܠ ܗܢܐ ܢܘܕܘܢ ܠܟ ܥܡܝܢ ܥܠܡ ܥܠܡܝܢ. ܥܕܬܐ ܩܕܝܫܬܐ ܙܡܪ ܫܘܒܚܐ ܠܝܫܘܥ ܦܪܘܩܢ. ܕܗܘ ܡܘܟܟܐ ܪܡܪܡ ܫܦܠܐ ܕܓܢܣܢ ܫܝܛܐ. ܘܒܨܠܝܒܗ ܚܪܪ ܠܢ ܡܢ ܛܘܥܝܐ ܘܡܘܬܐ ܘܣܛܢܐ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ ܡܢ ܥܠܡ ܕܡܐ ܠܥܠܡ ܥܠܡܝܢ ܘܐܡܝܢ. ܡܫܝܚܐ ܕܗܘ ܚܘܒܐ ܕܠܘܬܐ ܨܒܐ ܠܚܠܦܢ ܚܫܐ ܘܨܠܝܒܐ. ܘܗܘܝܐ ܕܡܘܬܐ ܒܛܠ ܘܫܪܐ ܠܓܙܪ ܕܝܢܐ ܕܣܝܡ ܥܠܝܢ. ܦܪܘܩ ܒܨܠܝܒܐ ܠܣܓܘܕܟ ܡܢ ܟܠ ܢܟܝܐ. ܘܐܢܝ ܡܛܠ ܡܣܟܢܢܐ ܘܝܫܐ ܡܘܫܐ ܒܝܕ ܐܡܪܗ ܦܪܩ ܒܘܟܪܐ ܕܥܡܐ ܥܒܪܝܐ. ܘܥܠܡܐ ܟܠܗ ܦܪܩ ܡܫܝܚܐ ܒܕܒܚܐ ܕܦܓܪܗ، ܬܢܣܩ ܠܗ ܬܫܒܘܚܬܐ ܥܡ ܟܢܫܐ ܪܘܡܐ. ܒܪܝܟ ܐܬܝܐ ܕܒܪܢ ܦܪܩܢ ܒܡܫܝܚܐ ܘܩܪܒܢ ܠܝܕܥܬܐ ܕܬܠܝܬܝܘܬܐ ܗܢܓܐ. ܐܠܗܐ ܡܠܬܐ ܝܚܝܕܝܐ ܕܗܘܐ ܠܚܫܦܪ ܒܠܚܘܕ ܐܢܫܘܬܢ ܕܠܒܫ ܠܢܓܐ. ܘܠܐ ܐܫܘܫ ܠܗ ܡܫܝܚܐ ܦܪܘܩܢ ܡܢ ܕܥܒܕܐ ܠܫܡܐ ܒܟܠܗܘܢ ܥܕܢܐ ܗܢܓܐ. ܡܢ ܒܬܪ ܕܦܪܩܐ ܝܠܗ ܬܫܒܘܚܬܐ ܡܘܚܒ̈ܝ، ܗܝܓܗ ܒܬ ܦܠܛ ܡܫܡܫܢܐ ܒܬ ܐܡܪ ܟܪܘܙܘܬܐ. ܐܚܟܝ ܒܥܝܢ ܡܕܥܢ ܚܕܐ ܡܕܥܢܘܬܐ. ܐܝܬ ܚܕܟܡܐ ܒܫܘܪܝܐ ܕܩܘܡ ܫܦܝܪ ܠܐ ܝܢܐ ܐܡܪܐ ܗܢܓܐ ܗܢܓܐ، ܐܗܐ ܠܐ ܝܠܗ ܫܪܝܪܬܐ. ܗܡܫܐ ܓܘ ܟܪܘܙܘܝܬ̈ܐ ܕܪܫܝܡܐ ܝܢܐ ܓܘܝܗܝ ܡܫܝܚܐ، ܡܢ ܫܘܪܝܐ ܐܝܬܢ ܗܢܓܐ ܗܢܓܐ. ܩܐ ܛܘܦܣܐ، ܢܩܘܡ ܫܦܝܪ ܗܢܓܐ ܗܢܓܐ، ܟܠܢ ܒܚܫܐ ܘܚܦܝܛܘܬܐ ܢܒܥܐ ܘܢܐܡܪ ܗܢܓܐ ܗܢܓܐ، ܡܪܢ ܐܬܪܚܡ ܥܠܝ. ܡܪܢ ܐܬܪܚܡ ܥܠܝ. ܡܫܝܚܐ ܗܢܓܐ ܗܢܓܐ، ܕܝܘܡܢܐ ܫܪܪ ܘܚ ܡܪܩܠܐ ܕܢܒܝܘܬܐ. ܘܬܡܟܚ ܡܛܠ ܥܘܠܢ، ܩܒܠ ܚܫܐ ܡܛܠ ܦܘܪܩܢܢ. ܗܢܓܐ، ܗܢܓܐ ܒܥܝܢܢ ܡܢܟ. ܡܪܢ ܐܬܪܚܡ ܥܠܝ. ܡܢ ܒܬܪ ܦܪܩܐ ܟܪܘܙܘܬܐ ܒܐܬܝܐ ܝܢܐ ܨܠܘ̈ܬܐ ܕܨܦܪܐ، ܘܡܢ ܒܬܪ ܨܠܘ̈ܬܐ ܕܨܦܪܐ ܗܝܓܗ ܦܝܫܐ ܡܘܟܡܠܬܐ ܨܠܘܬܐ ܘܡܙܡܘܪܐ ܕܨܦܪܐ ܥܡ ܩܢܘܢ̈ܐ ܐܝܟ ܕܝܢܐ ܪܫܝܡܐ. ܫܡܥܢ̈ܢ ܡܘܚܒ̈ܐ، ܡܨܐ ܠܢ ܒܥܘܕܪܢܐ ܐܠܗܝܐ ܘܒܙܒܘܢܘܬܢ ܕܡܟܡܠܚ ܐܘܦ ܐܕܝܘܡ ܠܕܐܗܐ ܛܟܣܐ ܘܨܠܘܬܐ ܕܫܗܪܬܐ ܕܚܫܐ ܕܠܝܠܐ ܕܥܪܘܒܬܐ ܒܓܢܗ، ܩܐ ܢܝܫܐ ܘܝܘܬܪܢܐ ܕܩܠܝܪ̈ܝܩܐ ܕܝܠܦܝ ܠܗ ܐܪܝܙܐ ܘܐܢܐ ܩܠܐ. ܘܒܣܒܪܐ ܝܘܚ ܐܢ ܐܝܬ ܚܕܟܡܐ ܓܠܛܐ ܝܢ ܚܕܟܡܐ ܩܠܐ ܕܠܐ ܝܬܘܢ ܒܡܨܝܐ، ܕܠܐ ܝܬܘܢ ܫܡܝܥܐ، ܫܪܝܪܐܝܬ ܒܥܝܚ ܡܩܘܝܚ ܩܕ ܐܢܐ ܝܢܐ ܩܠܐ ܕܥܕܬܐ، ܘܟܠܝܬܐ ܝܠܗ ܗܠܒܬ ܟܣ ܟܗܢ̈ܐ، ܐܝܬ ܪܒܐ ܡܢܝܗܝ ܟܠ ܚܕ ܐܝܬ ܠܗ ܩܠܐ ܕܓܢܗ، ܐܝܢܐ ܡܢ ܢܣܝܢܐ ܕܐܝܬܠܢ ܡܢ ܪܒܐ ܟܗܢ̈ܐ ܕܗܘܝܐ ܝܘܚ ܒܥܕܢܗ، ܐܢܐ ܝܗܘܐ ܩܠܐ ܕܝܡܪܚ ܗܘܐ ܠܗܘܢ. ܘܐܢ ܡܪܝܐ ܒܣܡܐ ܠܗ ܩܐ ܕܥܬܝܕ ܒܚܝܠܐ ܕܐܠܗܐ ܒܬ ܡܫܡܥܚ ܠܘܟܘܢ ܐܘܦ ܛܟܣܐ ܘܫܗܪܬܐ ܕܥܐܕܐ ܕܩܝܡܬܐ ܒܝܘܡܐ ܕܓܢܗ، ܘܒܫܒܩܢܘܟܘܢ ܥܡ ܐܚܘܢܢ ܐܘܓܝܢ ܡܘܚܒܐ. ܡܪܢ ܒܪܟ ܠܘܟܘܢ ܐܚܘܢܘ̈ܬܢ، ܬܚܪܝܬܘܢ ܠܢ ܓܘ ܨܠܘܬܘܟܘܢ. ܘܐܘܦ ܙܐ ܒܥܝܢ ܡܕܥܝܢ ܕܟܬܒܐ ܕܫܗܪܬܐ ܕܥܐܕܐ ܕܩܝܡܬܐ ܦܐܫ ܥܒܝܕܐ PDF، ܡܨܬ ܠܗ ܒܬ ܗܘܐ ܬܚܘܬ comment sections. So ܡܨܝܬܘܢ، especially ܐܢܝ ܕܝܢܐ ܦܪܓܢܢ ܥܠ Facebook، ܡܨܝ ܡܨܠܝ ܠܗ ܟܬܒܐ ܕܥܐܕܐ ܕܩܝܡܬܐ PDF، ܥܒܕܝ ܠܗ print ܩܕ ܫܪܟܝ ܓܘ ܫܗܪܬܐ ܕܡܪܢ. ܡܢܕܪܫ ܬܚܪܝܬܘܢ ܓܘ ܨܠܘܬܘܟܘܢ ܚܩܪܐ ܘܫܘܒܗܪܐ ܠܡܪܐ ܘܝܗܒܢܐ ܕܥܩܠܕܪܘܬܐ ܘܚܘܙܐ ܩܐ ܥܕܬܐ ܕܝܗ. ܘܡܪܢ ܒܪܟ ܠܘܟܘܢ، ܗܘܐ ܥܡܘܟܘܢ، ܗܠ ܬܦܩܚ ܒܝܘܟܘܢ ܒܚܠܩܬܐ ܕܐܬܝܐ، ܗܠ ܕܗܘ ܝܘܡܐ ܡܪܢ ܝܗܒܠܢ ܚܝ̈ܐ ܘܚܝܚ. ܐܡܝܢ. ܦܘܫܘܢ ܒܫܠܡܐ ܕܡܪܢ. ܐܡܝܢ.